ວ້າຍ ພີ່ນ້ອງຄະ ສະຫຼຸບແລ້ວເດີ້ຄ່ະ ຄະດີໝິ່ນປະໝາດ 5 ລ້ານນະ ຂອງບອສບິກ ຜູ້ໃຫຍ່ບ້ານຟິນແລນ ແລ້ວກໍໝໍລຳແພວພາວແສງທອງນະຄະ. ສະຫຼຸບແລ້ວເພິ່ນກໍຄືວ່າແຍກຍ້າຍນະຄະ ໂບກໂບຍບິນໄປໃຜໄປມັນເດີ້ ຕ່າງຄົນກໍຕ່າງເປັນພໍ່ເປັນແມ່ຂອງລູກ. ເສັດແລ້ວທີນີ້ຜູ້ໃຫຍ່ບ້ານຟິນແລນເພິ່ນກໍອອກມາເວົ້າຢູ່ຈ້າວ່າ ເຫດຜົນທີ່ເພິ່ນຖອນຟ້ອງນັ້ນນະຄະ ເພາະວ່າເພິ່ນກໍຄືໄດ້ເງິນຄ່າຊົດເຊີຍນະ ເປັນຍອດເງິນທີ່ໜ້າພໍໃຈມາກວ່າຊັ້ນເດ້ ເພິ່ນວ່ານະ ເພິ່ນເລີຍຖອນຟ້ອງຄ່ະ. ການຟ້ອງຄັ້ງນີ້ ຜູ້ໃຫຍ່ບ້ານຟິນແລນໄມ່ເສຍປຽບງ່າຍໆວ່າຊັ້ນເດ້. ໄດ້ເງິນຢູ່ ເພິ່ນກໍຊິຕົກລົງກັນຫຼັງບ້ານນັ້ນນະຄະ ວ່າຈ່າຍເທົ່າໃດຈັ່ງຊີ້ນະເນາະຈ້າເນາະ. ບໍ່ໄດ້ 5 ລ້ານນະ ກໍເລີຍບໍ່ໄດ້ໄປທ່ຽວຍີ່ປຸ່ນຊ້ຳຈ້າ ທາງລູກນ້ອງເນາະ ທີ່ເພິ່ນວ່າໄດ້ 5 ລ້ານ ຊິພາລູກນ້ອງໄປທ່ຽວຍີ່ປຸ່ນນັ້ນນະຈ້າ. ແຕ່ວ່າບໍ່ເປັນຫຍັງດອກຄ່ະ ດຽວເພິ່ນກໍຊິພາໄປໃນໂອກາດໜ້າເອງນັ້ນນະຄະ. ພີ່ນ້ອງ ອາຈານ ອ.ອູດ ນີ້ເພິ່ນເວົ້າເດີ້ຄ່ະວ່າ ສີມີນານີ້ ອາດຈະໄມ່ໄດ້ເງິນສັກບາດວ່າຊັ້ນ ເພິ່ນວ່າ ແຕ່ກໍໄດ້ຢູ່ ແຕ່ເພິ່ນບໍ່ເປີດເຜີຍວ່າຈັກບາດນະຄະ. ກະປະມານນີ້ເນາະ ອາຈານ ອ.ອູດ ເພິ່ນຢາກເວົ້າຫຍັງເພິ່ນກໍເວົ້າໄປນະຄະ ເພິ່ນກະວິພາກວິຈານໄປທຸກຢ່າງນັ້ນນະຄະ. ກໍຈົບລົງແລ້ວນະຄະ ຕ່າງຄົນກໍຕ່າງໄປໃຜໄປມັນເດີ້. ມີ FC ແບບຝັ່ງນັ້ນກະລໍລຸ້ນ ຝັ່ງນີ້ກໍລໍລຸ້ນຢູ່ວ່າມັນຊິຕົກລົງກັນເປັນຈັ່ງໃດ ເພາະວ່າມັນຍືດເຍື້ອເດ້ພີ່ນ້ອງ ແຕ່ຄະດີນີ້ໝິ່ນປະໝາດນີ້ ມັນຊິມີນັດສືບພະຍານອີ່ຫຍັງຕ່າງໆ ໂດນຢູ່ ປານນີ້ເພິ່ນອາດຊິຕົກລົງກັນໄດ້ນັ້ນນະຄະ. ກໍປະມານນີ້ນະຈ້າ. ແຕ່ວ່າເພິ່ນຕົກລົງກັນໄດ້ ມັນກະເປັນສິ່ງທີ່ດີກັບລູກເພິ່ນທັງສອງຄົນນະຄະພີ່ນ້ອງ ເພິ່ນປະນີປະນອມກັນໄດ້ນະຄະ ອາດຈະບໍ່ຕ້ອງມາສູ້ລົບອີ່ຫຍັງກັນອີກ ເພາະວ່າຖ້າລູກຮູ້ເລື່ອງໃນພາຍຫຼັງ ລູກໃຫຍ່ມາຈັ່ງຊີ້ນະ ລູກກໍຊິແບບເສຍອົກເສຍໃຈຫຍັງຊີ້ນະເນາະຈ້າ ເພາະວ່າພໍ່ກັບແມ່ອັນໄຟກັນນະຄະ. ແລ້ວບັດນີ້ມັນມີຄະດີອີກຄະດີໜຶ່ງທີ່ທະນາຍອອກມາຟາດເລື່ອງທີ່ວ່າຕີກັບກູບໍ່ເບບຫັ້ນນະ ກໍຄືອັນຄະດີນີ້ພີ່ນ້ອງ ຫຼັກຖານນີ້ບໍ່ເຖິງນະຄະ ຕຳຫຼວດກໍເລີຍຕຽມຍຸຕິເລື່ອງນະຄະ. ແລ້ວບັດນີ້ຜູ້ຕ້ອງຫາເຂົາເຈົ້າກໍຕຽມຟ້ອງກັບເດີ້ ອັນນີ້ເດີ້ຄ່ະ. ກໍປະມານນີ້. ໂອ້ຍ ຈະແມ່ນຫຼາຍຄະດີເນາະ ສູ ຄະດີນັ້ນຄະດີນີ້ ຜູ້ນັ້ນຟ້ອງຜູ້ນັ້ນ ຜູ້ນີ້ຟ້ອງຜູ້ນັ້ນຢູ່ເນາະຈ້າ. ກໍປະມານນີ້ ອັນບໍ່ຈົບບໍ່ສິ້ນ ດຽວກໍຊິມີເລື່ອງດຣາມາຂຶ້ນມາອີກໃໝ່ນັ້ນນະຄະ ພີ່ນ້ອງຄະ. ຈັ່ງໃດກໍລໍຟັງເບິ່ງນະຈ້າ. ແລ້ວທີນີ້ທາງຄ້າຍໂຕກຽວມິວສິກ ເພິ່ນກະຕຽມທີ່ຈະໄປທົວຢູໂຣບນະຄະ. ກ້ອງວາຍຸກໍໄປຕຽມຊື້ຂອງພວກເສື້ອຜ້າ ເຄື່ອງແຕ່ງໂຕ ອັນແບຣນນອກແບຣນເນມນະຄະ. ເສັດແລ້ວນະຄະ ຄູແນັກ ວະລຸດນີ້ FC ສະໜັບສະໜູນເພິ່ນນະຄະ FC ບ້ານຮັກນະ ຊື້ກະເປົາເດີນທາງ ຊື້ຊຸດ ຊື້ອຸປະກອນເດີນທາງ ຊື້ອີ່ຫຍັງ ເຄື່ອງແຕ່ງກາຍໃຫ້ນະຄະ ເພາະວ່າ FC ນີ້ຮັກເພິ່ນຫຼາຍນະຄະ. ຄູແນັກ ວະລຸດນີ້ ເພິ່ນມີ FC ໃຫ້ມາຫຼາຍໆນະ ເພາະວ່າເພິ່ນນິໄສດີ ແລ້ວກະຫຼໍ່ ແລ້ວກະສຽງດີນຳຈ້າ. ໂອເຄ ແລ້ວກໍເບັນ ເມືອງເສນະຄະ ໄປຢູ່ທີ່ບ່າວຜູ້ໄທໃຈເກີນຮ້ອຍເນາະ ໄປໄລຟ໌ສົດ ໄປຄອນໂທຣນກ້ອງອີ່ຫຍັງຊ່ອຍເພິ່ນນັ້ນນະຄະ. ນະ ທະນູ ປັອກກີ້ນະຄະ ກໍໂພສຢູ່ວ່າ ດຽວເຈີກັນກັບເບັນເດີ້ ວ່າຊັ້ນເດ ວັນທີ 9 ວ່າຊັ້ນຈ້ະ. ໂອເຄ ແລ້ວກໍມີແຕ່ຄົນໂພສຫາເບັນ ເມືອງເສເດ້ພີ່ນ້ອງເດ້. ໂອເຄ ສຳລັບວັນນີ້ສະຫວັດດີກ່ອນຈ້າ.